ວ່າງແລ້ວບໍ່? ໂທມາຫາແມ່ນີ້ນະ. ນັ່ງເບາະ ກິນອີ່ຫຍັງອີກແລ້ວນະ? ມາແລ້ວ ມາແລ້ວ. ສະບາຍດີອີກຮອບເດີພີ່ນ້ອງເດີ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ກຳລັງຄິດຮອດພໍດີ ໂທມາຫາແມ່ພໍດີເລີຍ ແມ່ກຳລັງກິນເຂົ້າແລ້ວ ກິນເຂົ້າກັບລູກສອງເທື່ອພຸ້ນ. ສຽງອີ່ຫຍັງຫັ້ນນະ? ສຽງຮ້ານຂ້າງໆ ເຂົາເຄາະກັນແຫຼະ. ປາໂຕ ແຮງປານນະ. ມັນຢູ່ໃກ້ໆກັນນີ້ ມັນຕິດກັນຢູ່. ວ່າງບໍ່ນີ້ນະ? ຕາອ້ວນໄປໃສຈ້ະ? ຮ້ານເຮົາ ແລ້ວກໍຮ້ານເຮົາກໍຢູ່. ຢູ່ອັນວັນລັບ. ມີຮ້ານອາຫານຕິດກັນບໍ່? ໝູ່ບ້ານແປດເດ້. ໝູ່ບ້ານຫຍັງກໍຫຳ? ໝູ່ບ້ານແປດ ມັນເປັນບ້ານແປດ. ຕິດກັນນັ້ນເດ້ ເຂົາຮ້ອງບ້ານແປດ. ອໍ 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 ມັນຊົງດຽວກັນເບິດ ມັນກໍຕິດກັນ ຮ້ອງບ້ານແປດ. ເຂົາກໍເປີດຮ້ານ ມັນກໍຕິດກັນເລີຍ. ກໍຂາຍດີຢູ່ດອກວ່າແຕ່ລະມື້ນະ. ພໍໄດ້ ບາງມື້ກໍບໍ່ໄດ້ ບາງມື້ກໍໄດ້. ບາງມື້ວ່າງກໍໄດ້ແກ້ງອັນນ້ອງບໍ? ບາງມື້ວ່າງກໍໄດ້ເຮັດໃຫ້ຢວນໃຫ້. ເອີຍ ດີໃຈເດ້ ເອົາອ້າຍໄປຢູ່ນຳ ມັນແຮ່ງກໍໄປແກ້ງກັນ. ເພິ່ນຫງຸດຫງິດ ຄົນຫິວເຂົ້າໄປບອກວ່າເບິດເນາະ ຫງຸດຫງິດຕິ. ໂອ້ ເວລານີ້ເວລາເພິ່ນພັກຜ່ອນບໍ? ເອີ ເພິ່ນພັກຜ່ອນນອນ. ນ້ອງຟ້າຄົນສວຍນະ ຫິວເຂົ້າຫງຸດຫງິດ ອອກອາການ ເກົາຫົວຫຍັງໆ. ຢາກກິນ ເບິ່ງແດ່ ຊິ ສົ່ງຄລິບຕີມວຍໃຫ້ ຢາກເອົາໄປຕັດລົງໃຫ້ເບິ່ງ ປ້າລຸງເບິ່ງ. ໂອ້ ມີຕີມວຍພ້ອມບໍ່? ຊົກມວຍກໍພໍ ຊົກມວຍນັ້ນແຫຼະ. ເອີຍ ຢູ່ກັບນ້ອງຟ້າກໍຄາຍຄຽດໄປອີກແບບເດີພີ່ນ້ອງເອີຍ. ນ້ອງຟ້າເພິ່ນ ດຽວດີດຽວຮ້າຍ ອາລົມແປປວນ. ຍາມໃຈຮ້າຍກໍຕີບໍ ຕີບໍ ກໍແລ້ວແຫຼະ. ຢູ່ກັບໄອ້ບອຍນະ ເຂົ້າກັນຢູ່ດອກ ໄອ້ບອຍວ່າແກ້ງ. ໂອ້ ໂມໂຫພໍ່ກໍຕີມວຍໂລດບໍ? ຕີມວຍກັບພໍ່ບໍ່? ໂອ້ ສະບາຍດີປ້າລຸງ. ສະບາຍດີປ້າລຸງເດີ. ໂອ້ ໂອ້ ຫງຸດຫງິດ ຫງຸດຫງິດ ກຳລັງນອນ ໄປກວນນ້ອງ. ເບິ່ງແດ່ ປ້າລຸງເບິ່ງຢູ່ນີ້ນັ້ນ ປ້າລຸງເບິ່ງຄົນນັ້ນ ຄົນອ້ວນນອນ ຄົນອ້ວນນອນເວັນນີ້. ຂອງຫຼິ້ນ ຂອງຫຼິ້ນເພິ່ນບໍ່ ອັນນັ້ນນະ ຜູ້ຕຽມປືນສີດນ້ຳແຫຼະ. ໂອ້ຍ ນ້ອງຟ້າ ໂພດ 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 ຢ້ານໄອ້ບອຍເອົາ. ມີຮອດໄມຮ້ອງເພງ ມີຮອດໄມຮ້ອງເພງ ມີຮອດໄມໂຄຣໂຟນພຸ້ນນະ. ເອີ ໃຊ້ຮ້ອງເພງໃຫ້ປ້າຟັງເບິ່ງດູ ປ້າເອີຍ. ໂອ້ ປ້າ ປາຍຟ້າ ນອນຢູ່ ນອນຢູ່ພຸ້ນນະ. ເດ້ ປ້າລຸງເບິ່ງຢູ່ນີ້ນະ ຄືບໍ່ສະບາຍດີປ້າລຸງກ່ອນ. ນອນກ່ອນ ນອນກ່ອນ ເພິ່ນກຳລັງງ່ວງ. ຢ່າວົນນ້ອງ ໃຫ້ນ້ອງນອນພັກຜ່ອນ ພັກຜ່ອນສະໝອງ. ເບິ່ງ ເຮົາຊິສົ່ງອັນໃຫ້ເຈົ້າເບິ່ງ. ສົ່ງຫຍັງ? ສົ່ງຕີມວຍ. ດຽວວາງກ່ອນ. ວາງໂລດ ຈັ່ງສົ່ງມາ. ໂອ້ຍ. ໂດຍພີ່ນ້ອງ ປ້າບົວກໍອັບເດດກັບລູກຊາຍກົກໄວ້ສ່ຳນີ້ແຫຼະລະພີ່ນ້ອງຈ໋າ. ໂອ້ ຄິດຮອດ ກຳລັງຄິດຮອດ ກຳລັງວ່າວ່າງໆ ແລ້ວຊິໂທຫາເພິ່ນ ເພິ່ນບໍ່ໂທມາກ່ອນ. ສະແດງວ່າຄິດຮອດແມ່ຄືກັນ. ເອີ ບອຍ ມື້ໜ້າແມ່ຝັນວ່າເຈົ້າຕາຍ ມື້ບຸນບ້ານຄຶມຫົວຄຳນັ້ນ ມື້ບຸນບ້ານເຈ້ອຳມາລານະ ແມ່ຝັນວ່າເຈົ້າຕາຍ ຝັນວ່າແມ່ນ້ອງຟ້າລະໂທມາວ່າ ປ້າບົວ ຂ້ອຍຂໍໂທດ ຂ້ອຍຂໍໂທດ ທັງເວົ້າທັງໄຫ້ວ່າ ເປັນອີຫຍັງ ແມ່ວ່າ ກະມີແຕ່ວ່າ ຂ້ອຍຂໍໂທດ ຂ້ອຍຂໍໂທດ ແລ້ວໄດ້ຍິນແຕ່ປ້າວອນເວົ້າວ່າ ກູເວົ້າແລ້ວ ກູວ່າບໍ່ໃຫ້ມັນໄປຂີ່ລົດ ນັ້ນເດ້ນັ້ນ ລົດເຂົາຕຳແລ້ວເດ້ນັ້ນ ແມ່ກໍຮູ້ທັນທີເລີຍວ່າລົດຊົນເຈົ້າວ່າ ແມ່ກໍ ເອີຍ ເຮີ້ຍ ໃນໃສລູກກູນາ ໃນໃສລູກກູນັ້ນ ກະແມ່ສຸກກໍບໍ່ໃຫ້ເຫັນວ່າ ກະໄຫ້ຂຶ້ນອີ່ຫຼີເນຍ ຈົນເລີເລີຍເຮີ້ຍ ແມ່ນະ ກວ່າແລ້ວ ນີ້ແລ້ວຈະບໍ່ຢາກໃຫ້ໄປນັ້ນວ່າ ແມ່ຟ້າກໍບໍ່ໄດ້ເວົ້າຫຍັງໃດ ມີແຕ່ວ່າຂໍໂທດ ຂໍໂທດຢູ່ວ່າ ໄດ້ຍິນແຕ່ປ້າວອນເວົ້າວ່າ ລົດຊົນແລ້ວເດ້ນັ້ນ ໂອ້ຍ ແມ່ກໍຮູ້ແລ້ວແຫຼະວ່າ ລົດຊົນຕາຍແລ້ວວ່າຊັ້ນ ເບິ່ງແດ່ ສ້າງຝັນ ຫັ້ນແລ້ວວ່າ ປ້າສີວ່ານະ ແລ້ວຕໍ່ອາຍຸໃຫ້ລູກແລ້ວນະ ວ່າເລົ່າສູ່ປ້າສີຟັງ ຂ້ອຍນະສ້າງຝັນວ່າ ຝັນວ່າບັກຄຳບອຍຕາຍວ່າ ຫາກບໍ່ເຫັນວ່າຕາຍນະ ເພາະວ່າແມ່ອີຟ້າບໍ່ໃຫ້ເບິ່ງ ວ່າເວົ້າແນວໃດກະ ໃນໃສລູກ ໃນໃສລູກກູນາ ໃນໃສລູກກູນັ້ນ ກະແມ່ອີຟ້າບໍ່ໃຫ້ເບິ່ງວ່າ. ເອົ້າ ອຳລາພາຈາກແລ້ວຈ້າພີ່ນ້ອງ ເກັບພາບບັນຍາກາດຄຸຍກັບລູກຊາຍໄວ້ຊ່ຳນີ້ແຫຼະ ຜູ້ກິນອ້າງປ້າກິນອ້າງລຸງ ລາປ້າລາລຸງຊະລູກ ຄິດຮອດເດີ ບອກປ້າລຸງແດ່ ບອກພີ່ບອກນ້ອງແດ່ ຄິດຮອດຄືເກົ່າເດີ. ໄປລະຈ້າພີ່ນ້ອງ ພົບກັນຄລິບໜ້າຈ້າ ສະບາຍດີ ສະບາຍດີ. ອ້າວ ບາຍບາຍບອຍ ບາຍບາຍ. ອີຫຍັງ ຂາຍອີຫຍັງອີກລະນະ? ໂອ້ ໂອ້ ພີ່ນ້ອງ ລູກຄ້າ ແມ່ຄ້າ ແມ່ຄ້າ ພໍ່ຄ້ານ້ອຍບໍ່ນີ້ນະ? ຂາຍອີຫຍັງລະນີ້? ສະບາຍດີເນາະ. ໂດຍ ໂອ້ຍ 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 ສຳມາເປັນຕາໜັກແທ້ກວ່າ ໂອ້ຍ ມື່ນຄືເລີຍ. ຊິຂາຍເທົ່າໃດອະ? ຊື້ຊ່ອຍຂ້ອຍແດ່ ຊັ້ນນັ້ນ. ຊິຊື້ກ່ອນ ຈັ່ງຊິຂາຍ ຟັງແດ່. ຊື້ຊະແມ່. ລູກຍິງແຂກບໍ່ນີ້ນະ? ແມ່ນ. ແມ່ນບໍ່? ເຈົ້ານະລູກຍິງແຂກບໍ່? ບໍ່ແມ່ນ ບໍ່ແມ່ນ ບໍ່ແມ່ນຍິງແຂກເດີ ພໍ່ແຂກເດີພີ່ນ້ອງ. ແຂກ. ເຂົ້າໃຈໃໝ່ເດີຈ້າ. ລູກເພິ່ນຢືນຢັນແລ້ວວ່າພໍ່ແຂກ. ໃສ ຫາວ່າຊິຊື້ຂະໜົມ. ຂະໜົມກໍເອົານຳນີ້ແຫຼະ. ອັນນັ້ນພໍ່ຖາມວ່າ ຄັນພໍ່ໄປເປັນອັນເຈ້ຕຸ້ຍໆ ຊິຮັບໄດ້ບໍ່? ຮັບໄດ້. ຮັບໄດ້ເພິ່ນວ່າບໍ່? ເອີຍ ມື້ນີ້ລູກຍິງແຂກບຸກເທິງຮ້ານປ້າບົວເລີຍເດີ ພີ່ນ້ອງເດີ. ໂອ້ຍ ຄ່ອຍເດີອາຕູ້. ໂອ້ຍ ຫັນມາດູ. ເອົາທັງໝົດສາມຢ່າງ. ໂອ້ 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 ມາຂາຍອີຫຍັງແຫຼະ? ບໍ່ທັນໄດ້ເຈົ້າ ຂາຍອີຫຍັງ? ນີ້ໆໆ ຂາຍໃຫ້ ເອົາຂາຍອີດູ. ເອົາເພີ່ມນີ້ ຊື້ຊ່ອຍຂ້ອຍແດ່ ເອົາຖາມລາວດູ ລາວຊິຊື້ຊ່ອຍຢູ່ບໍ່? ເບິ່ງ ຊິອອກໄປທາງນອກກ່ອນ. ອີຫຍັງເຈົ້າຄືຊື້ເອົາ ຊື້ເອົາແທ້ ເອົາ ສົ່ງໄກ່. ຮະ? ຂາຍຫຍັງ? ມີທັງເບິດສາມຮ້ານ. ມາສົ່ງເປັດສົ່ງໄກ່ ມາສົ່ງເປັດສົ່ງໄກ່. ຄືໜັກ. ອັນນີ້ນະອີຫຍັງ ອັນນີ້ນະ ສົ່ງເປັດສົ່ງໄກ່ ພັດວ່າມາຕັ້ງປົກແທ້ ອັນນີ້ນະ ມັນຄືອີຫຍັງ? ເອີຍ ຄືບໍ່ຄືເຄີຍເຫັນເປັດໄກ່ຄືເປັນແນວນີ້. ຂາຍໃຫ້ເຈົ້າ. ເຫັດ ເຫັດບໍ່ອັນນີ້ນະ? ແຕ່ມາສົ່ງເປັດສົ່ງໄກ່. ແຕ່ມາຂາຍເຫັດ ນຳ. ພີ່ນ້ອງ ລູກຍິງແຂກຈະມາເປັນຕາຊັງແທ້ກວ່າ ເຮີ. ມາຂາຍນຳ. ມາຂາຍເຫັດນຳ ຄວາມໝາຍຫັ້ນເດ້. ມາສົ່ງເປັດສົ່ງໄກ່ ແລ້ວຂາຍເຫັດນຳ. ຖາມດູຖົງເທົ່າໃດ? ຖົງເທົ່າໃດເຫັດເຈົ້ານີ້? ກະບໍ່ຮູ້. 20 ບາດລູກ. 20 ບາດ ບໍ່ຮູ້ເລີຍ. ຊື້ເກີນ 20 ແລ້ວໄດ໋ນັ້ນ. ເອົາສາມຢ່າງ. ເຈົ້າຮູ້ຢູ່ ເຈົ້າຊື້ເກີນ 20 ບາດ ເກີນຖົງເຫັດເຈົ້າແລ້ວໄດ໋. ເອົາສາມຢ່າງເລີຍ. ແບບນີ້ແມ່ເຈົ້າກໍລວຍແລ້ວ. ເຈົ້າຂາຍເຫັດໃຫ້ຂ້ອຍ 20 ບາດ ແລ້ວເຈົ້າຊື້ຂ້ອຍ 30 ບາດ. 30 ບາດ. 30 ບາດ. ເມື່ອຍເລີຍ. ເອົາເງິນໄປໃຫ້ເຈົ້າຂາຍ. ເອີ ໃຫ້ມາໃສ່ຖົງໃຫ້ໄວໆ. ໂດຍພີ່ນ້ອງ ອຳລາພາຈາກແລ້ວຈ້າ ພົບກັນຄລິບໜ້າຈ້າ. ອັບເດດລູກຍິງແຂກບຸກເທິງຫ້າງມື້ນີ້. ສະບາຍດີປ້າລຸງກ່ອນເດີ. ລາກ່ອນ ລາກ່ອນ. ເຮັດແນວໃດ? ບາຍບາຍ ສະບາຍດີ. ບາຍບາຍເດີລູກ. ເຂີນກ້ອງເດີລາວນະ. ໂອ້.